ອາເມລິກາກໍປິດປະຕູ ແລ້ວເຈົ້າຊິແກ້ແບບໃດ? ບໍ່ໄດ້ເສຍໃຈຫຍັງ ມັນບໍ່ໄດ້ເຈັບໄດ້ປວດ. ເສຍເງິນ 40,000 ຊິມີຫຍັງ? 40,000 ກໍ 1,000 ກວ່າບາດ 1,000 ກວ່າຫຼຽນ ບໍ່ໄດ້ເຈັບໄດ້ປວດຫຍັງ ແມ່ນບໍ່ລະ? ຊິເຈັບຊິປວດຫຍັງ ກໍບໍ່ໄດ້ທຸກຍ້ອນອີກ. ແຕ່ວ່າເຮົາກໍສົ່ງຂ່າວສານໃຫ້ພີ່ນ້ອງຄົນໄທເອົາໄປພູດ ວ່າເຂົາກະທຳໄມ່ຖືກກັບລຸງ. ກໍເຮົາໄປສືບຕິສືບລຸງວ່າລຸງເປັນໃຜ? ໄປຖາມທູດທີ່ເຄີຍມາຢູ່ລຸ້ນກ່ອນໆ ຕອນນັກຮຽນມານັ້ນ ຕອນລັດຖະບານທັກສິນກ່ອນນັ້ນ ທີ່ສົ່ງຄົນມາຮຽນ 45 ຄົນໃນແຄນາດານັ້ນ ກໍໄປສືບຊິ ທູດຄົນນັ້ນນະ ລຸງຈະໄມ່ບອກຊື່ນະ ໄປສືບຫາ. ເຂົາຮູ້ວ່າລຸງທຳອະໄລ ລູກລຸງທຳອະໄລ ແລະໄປສືບນັກຮຽນທີ່ເຂົາມາຮຽນ ທີ່ເຂົາຮຽນຈົບໄປ 40 ກວ່າຄົນນັ້ນ ໄປຖາມເຂົາຊິ ເປັນຄົນທຳດີໄໝ? ຄວນຈະຮັບການສັນລະເສີນໄໝ? ຄວນຈະນະ ຄວນຈະນະ. ຖ້າໄປເຈີອີກກໍ ຄືຊິເບິ່ງໜ້າຍາກ ຜູ້ຍິງຄົນນັ້ນກັບຫົວໜ້າ ຕມ ຄົນນັ້ນນະ ມັນເວົ້າໃສ່ລຸງບໍ່ເຈັບ. ແມ່ນ ເສຍຄວາມຮູ້ສຶກອະ ແມ່ນ ໂອເຄ ແມ່ນ ຈົນລຸງບໍ່ຢາກກັບໄປ ຕັ້ງແຕ່ປີເທົ່າໃດນີ້ ມັນຈັກປີມາແລ້ວ 3 ປີ 4 ປີ ລຸງຍັງບໍ່ຢາກກັບໄປ. ບໍ່ແມ່ນລຸງດອກ ເມຍ. ລຸງນີ້ບໍ່ໄດ້ໂທດຫຼາຍ ແຕ່ເມຍລາວຄຽດ ເມຍລຸງຄຽດ ຜູ້ຍິງເຂົາຄຽດເດ້. ແຕ່ໃຄຫັນມາບໍ່ຢາກໄປເລີຍລາວວ່າ ບໍ່ໄດ້ອຶດປະເທດໄປລາວວ່າ ລາວວ່າຈັ່ງຊີ້ນະ. ອ້າວ ຂ້ອຍພັດມັກເມືອງໄທໃດ໋ ແມ່ຂ້ອຍຄົນໄທໃດ໋. ບໍ່ ເວົ້າໃຫ້ຟັງສ່ຳນີ້ກໍພໍແລ້ວ ຊິໄປໂຫນຫຍັງກະສອກກະແສ ບໍ່ໄດ້ຢາກດັງ. ຖ້າມື້ໜຶ່ງມີທູດທີ່ມາຢູ່ໃນນີ້ເປັນທູດຄົນດີນະ ຈະຊິເອົາໜັງສືຕົວນີ້ໄປໃຫ້ເພິ່ນເບິ່ງ ເທົ່ານັ້ນແຫຼະ. ແມ່ນ ຖືວ່າຊ່ວຍກໍແລ້ວໄປ ເສຍຊ່ວຍ ເສຍຊ່ວຍສີເທົາຊື່ໆ. ຊິຄຽດແຄ້ນເຮັດຫຍັງວະລະນີ້ ມັນບໍ່ຈຳເປັນຄຽດແຄ້ນ ມັນບໍ່ແມ່ນເລື່ອງຄຽດແຄ້ນອັນນີ້ນະ ມັນເປັນບົດຮຽນ. ລູກໆທີ່ຢູ່ເມືອງໄທເຂົາກໍບອກວ່າ ພໍ່ ຄັນຂ້ອຍໄປບອກໃຫ້ນ້ອງສາວຂ້ອຍຜູ້ເປັນຕຳຫຼວດ ຂ້ອຍກໍບໍ່ຢາກບອກ. ຄັນຂ້ອຍຊິໄປບອກໃຫ້ນ້ອງເຂີຍຂ້ອຍຜູ້ເປັນທະນາຍຄວາມໃນກຸງເທບ ຂ້ອຍກໍບໍ່ຢາກບອກ. ເຂົາເປັນໃຫຍ່ໃດ໋ ເປັນໃຫຍ່ໃດ໋ ຄົນພາກໃຕ້ໃດ໋ ເປັນໃຫຍ່ໃດ໋ ໃນສະພາທະນາຍຄວາມເລີຍນະ. ໄມ່ຢາກບອກນະ ຈະບອກໄປທຳໄມ ແຄ່ນີ້ນະ ໄມ່ຕ້ອງໄປໃຫ້ເຂົາວຸ່ນວາຍນຳເຮົາ ໄມ່ຕ້ອງຫຼິ້ນເສັ້ນສາຍນະ. ບໍ່ມີຫຍັງ ເງິນ 40,000 ບໍ່ມີຫຍັງເດີ້. ເອົາລະ ດັ່ງນັ້ນລາວກໍເສຍໃຈນຳເຫດການທີ່ມັນເກີດຂຶ້ນກັບລຸງທີ່ເກີດຂຶ້ນນັ້ນ ແລະມັນກໍເສຍໃຈນຳທີ່ວ່າອາເມລິກາ restriction ລັດຖະບານໄທນີ້ ມັນໄມ່ຄ່ອຍເໝາະສົມນະ ເຮົາໄມ່ຢາກໃຫ້ເກີດນະ. ແລະມັນຈະມີຜົນກະທົບຕໍ່ໄປຄືອະໄລ? ເສດຖະກິດ ການຄ້າ ມັນຈະພົບອຸປະສັກເຍອະ ແລ້ວຜົນກະທົບຄືໃຄ? ຄືຄົນໄທ ຄົນລາວ. ຄົນລາວທີ່ໄປທຳງານໃນປະເທດໄທກໍກະທົບໄປດ້ວຍ ເພາະເສດຖະກິດມັນໄມ່ດີ ຄົນລາວກໍຈະໄປເພິ່ງປະເທດໄທໄດ້ໄງລະ? ແລ້ວປະເທດໄທກໍຈະລຳບາກ ສົ່ງສິນຄ້າມາໄມ່ໄດ້. ລຸງກໍກະທົບເໝືອນກັນນະ ເຄີຍກິນໜໍ່ໄມ້ ເຄີຍກິນເຫັດ ເຄີຍກິນອາຫານໄທ ເຄີຍກິນເຂົ້າໄທ ກໍຈະລຳບາກ. ມັນກໍຈະລຳບາກ ມາໄມ່ຂາຍ ໄມ່ມີຂາຍ. ດຽວນີ້ໄປເຫັນກ້ວຍຫວຽດນາມ ເຫັນປາຫວຽດນາມ ລຸງກຽດຫວຽດນາມ ໄດ້ກິນຂອງຫວຽດນາມ ກໍກິນໄມ່ຄ່ອຍລົງນະ. ຖ້າກິນຂອງໄທກໍອະລ່ອຍ ຂ້າວໄທອະລ່ອຍກວ່າ. ຂ້າວຫອມມະລິ ເກືອບໄມ່ມີໃນຕະຫຼາດນີ້ແລ້ວ. ມີແຕ່ເຂົ້າທີ່ໃສ່ຊື່ຂຽນພາສາໄທ ແຕ່ມາຈາກຂະເໝນ ມາຈາກຫວຽດນາມ. ມັນບອກວ່າເຂົ້າຫອມ ລາງເທື່ອກໍຂຽນວ່າຂຽນເຂົ້າປະເທດໄທອີກນະ ຂຽນໃສ່ເຂົ້າໄທ ແຕ່ບໍ່ແມ່ນຂອງໄທ. ຂຽນພາສາໄທ ຂຽນແບບດຽວກັນ ກັອບປີ້ອັນດຽວກັນ ແຕ່ບໍ່ແມ່ນເຂົ້າໄທ. ນີ້ເປັນແບບນີ້. ລຸງທອງເວົ້າກໍບໍ່ໃຫ້ຂຽນ ຍັງວ່າບອກບໍ່ໃຫ້ຂຽນນີ້ ຍັງບໍ່ເຂົ້າໃຈຢູ່ ໂອ້ຍເນາະ. ຂຽນກໍບໍ່ໃຫ້ຂຽນ ຍັງວ່າເວົ້າກໍບໍ່ໃຫ້ເວົ້າເດີ. ບໍ່ກ່ຽວ ເຮົາບໍ່ກ່ຽວ ເຮົາບໍ່ກ່ຽວຂ້ອງ ເຮົາເວົ້າແຕ່ເລື່ອງຂອງເຮົານະ. ລູກຫຼານຟັງອ້າຍວ່າຖືກບໍລິການນັກທ່ອງທ່ຽວບໍ່ດີ ຄືອົດສົງໄສ. ນັ້ນແຫຼະ ກໍຕອນນັ້ນມັນກໍຢູ່ໃນລັດຖະບານທີ່ວ່າມາຈາກ ມັນເປັນລັດຖະບານກ່ອນເນາະ ບໍ່ແມ່ນລັດຖະບານນີ້ເດີ. ລັດຖະບານນີ້ບໍ່ໄດ້ແມ່ນ ແຕ່ຕອນນີ້ຈະດີແລ້ວຕິ ເພາະວ່າທ່ານທັກສິນສົ່ງຄົນມາຮຽນຫັ້ນ ກໍແມ່ນລຸງເດ້ ໄປເປັນຜູ້ຮັບຕ້ອນເດ້ 45 ຄົນ ຄົນມາ 45 ຄົນ ມີຜູ້ດຽວຮຽນບໍ່ໄດ້ ສອງ ບໍ່ແມ່ນ ຜູ້ໜຶ່ງກັບ ຮຽນບໍ່ໄດ້ຈັກດີ້ ຜູ້ທີສອງກໍກັບ ໄດ້ 43 ເສຍສອງຄົນ ຮຽນໄປລະດັບສູງສຸດກໍມີ ມາ 45 ຄົນ ໄປຈົນສຸດ ຈົນໄດ້ດັອກເຕີຣາພຸ້ນກໍມີ ໄດ້ເດີ. ອາເມລິກາລ້ວນໆ ມາໃນຕອນນີ້ອາເມລິກາກໍຕ້ອງຟັງໄປອີກ ຫາກໍໄດ້ 2 ເດືອນເນາະ ວ່າທຳຈະເອົາຍັງໄງກັບປູຕິນນີ້ເນາະ ແລະ ທຳຈະເອົາຢ່າງໃດກັບເອເຊຍນີ້. ນີ້ ດັ່ງນັ້ນອາເມລິກາໃຊ້ເຫດຜົນຖືກບໍ່? ຖືກ ຖືກເລື່ອງນີ້ນະ. ຢູໂຣບເຂົາກໍເຮັດຖືກ ເຂົາເວົ້າກັນແລ້ວ. ພວກ G7 ເຂົາກໍເວົ້າກັນແລ້ວ ເຂົາມາປະຊຸມການາດາເຂົາກໍເວົ້າ. ກໍຍັງວ່າຄຸຍເລື່ອງອຸຍເກີ ມັນມີຜົນກະທົບຕໍ່ລັດຖະບານໄທ ຕໍ່ປະເທດໄທ ແລ້ວມັນຈະກະທົບຕໍ່ໄປເລື່ອງເສດຖະກິດ ເລື່ອງການຄ້າ ມັນຈະເປັນເລື່ອງ ລຸງກໍໄດ້ເວົ້າມາກ່ອນແລ້ວ ແຕ່ວ່າກະເວົ້າກໍເວົ້າຊື່ໆຫັ້ນແຫຼະ. ມັນມີອຳນາດປານນັ້ນພຸ້ນບໍ່ລຸງ? ກໍມີອຳນາດຕົວະ ເວົ້າຢ່າງອື່ນໄດ້ ຢ່າເວົ້າແມ່ນ ກໍຍັງວ່າບໍ່ໃຫ້ຂຽນ ຍັງວ່າ ໂອ້ຍ ອັນລຸງທອງກໍຍັງຂຽນຂຶ້ນມາຢູ່ ຂ້ອຍບໍ່ໃຫ້ຂຽນນັ້ນນະ ເລກນັ້ນນະ. ຂ້ອຍລົບຫຼາຍເທື່ອແລ້ວ ເຈົ້າກໍຍັງຂຽນຢູ່. ຫ້າມຂໍ້ດຽວກໍບໍ່ໄດ້ບໍ? ອົດເອົານີ້ດູ. ມີສິນຂໍ້ດຽວຫັ້ນ ບໍ່ໃຫ້ແຕະຕ້ອງນະ. ເດີ ພວກເຈົ້າຖືສິນຂໍ້ດຽວຫັ້ນແຫຼະ. ຂໍ້ອື່ນພວກເຈົ້າກໍເວົ້າໄດ້ຢູ່ເດ ນະ. ເອົ້າ ເລື່ອງມັນເປັນຈັ່ງຊີ້ລະພີ່ນ້ອງ. ລຸງກໍຕອບວ່າເຂົາມີເຫດຜົນ ເຫດຜົນກ່ຽວກັບເລື່ອງປົກປ້ອງຄົນທີ່ຖືກບີບຮັດ ຄົນທີ່ຖືກອັນຕະລາຍ ຊາວຮຸຍເກີ ອັນຕະລາຍໄປທຸກແຫ່ງທຸກຫົນໃນຈີນ. ເຖິງຈີນຈະບອກວ່າຊ່ອຍດີຢ່າງນັ້ນຢ່າງນີ້ ແຕ່ໂລກເຂົາກັບສົ່ງຄົນໄປສືບສວນ ສົ່ງຄົນໄປເບິ່ງ. ອາເມລິກາເຂົາຕິດຕາມເບິດ ເຂົາມີຄົນທຸກບ່ອນທຸກທີ່. ເຂົ້າໃຈຢູ່ ເພິ່ນບອກລຸງຊື່ໆນະ ແຕ່ວ່າບໍ່ໃຫ້ຂຽນ ລຸງຮູ້ແລ້ວ. ໂອ້ຍ ໜໍ່ມາມ່າກໍໄດ້. ດັ່ງນັ້ນ ແນວບໍ່ໃຫ້ຂຽນກໍບໍ່ຂຽນຈັກຕົວ ຂຽນແນວອື່ນຕົວ. ຫ້າມເວົ້າແນວຂໍ້ຕ້ອງຫ້າມ ກໍວ່າຈັ່ງຊີ້ແລ້ວກໍແລ້ວລະ. ມັນກໍມີແນວເວົ້າເວັ້ນຢູ່ເດ້. ດັ່ງນັ້ນ ສິ່ງທີ່ເວົ້າໄດ້ກໍເວົ້າ ລັດຖະບານຄືກັນ ລັດຖະບານເພິ່ນກໍແນວເວົ້າໄດ້ເພິ່ນກໍເວົ້າ ແນວເວົ້າບໍ່ໄດ້ເພິ່ນກໍບໍ່ເວົ້າ. ເຂົ້າບ້ານຕ້ອງຫຼິວຕາຕາມ ເພິ່ນເວົ້າ. ຮຽນຮູ້ແດ່ແມ່ ຕ້ອງສະຫຼາດເນາະ. ແລ້ວພີ່ນ້ອງ ມາເວົ້າເລື່ອງໂລກປັດຈຸບັນນີ້ ໃນເອເຊຍນັ້ນ ມັນຈະເກີດເລື່ອງດ່ວນໃນໄວໆນີ້ແຫຼະ. ສັນຍານໃຫ້ພວກລູກຫຼານຕຽມພ້ອມໄວ້ໃນເອເຊຍນີ້ນະ. ມີສະຕິຖືກຕ້ອງ. ສິ່ງໃດທີ່ມີຜົນກະທົບຕໍ່ເຮົາຈະພູດໄປທຳໄມ? ກໍບອກແລ້ວເດ້ ຫ້າມແລ້ວເດ້ ລຸງຫ້າມມາຕະຫຼອດນະ. ພວກເຈົ້າທີ່ໄປເອົາແຕ່ບໍ່ເຂົ້າໃຈ ບໍ່ເຂົ້າໃຈ ສ່ຳໄດ້ສ່ຳບໍ່? ທະນາພອນ ຮ່າໆໆ ຈັ່ງໃດອັນນີ້ລະ. ດັ່ງນັ້ນຕ້ອງເຂົ້າໃຈງ່າຍໆ ສິ່ງທີ່ຄວນພູດກໍພູດ ສິ່ງທີ່ຄວນທຳກໍທຳ ສິ່ງທີ່ທຳບໍ່ໄດ້ກໍຫຼີກໄປກ່ອນ. ຢ່າງລຸງນີ້ນະ ແທນທີ່ຈະໄປສູ້ກໍບໍ່ຕ້ອງສູ້ ແຄ່ນີ້ມັນຈະມີອະໄລ ເສຍເວລາ ມັນໄມ່ຄຸ້ມຄ່າ. ຄົນທີ່ໄມ່ເຂົ້າໃຈ ຄົນທີ່ເຂົາໄມ່ດີ ເຂົາກໍໄມ່ດີຢູ່ນັ້ນແຫຼະ. ເຫັນເຂົ້າໃຈໄໝ? ຄວາມຈິງລຸງສຸນທະລາ ເມື່ອຈີນບີບໄທ ຖ້າໄທໄມ່ສົ່ງອຸຍກູໃຫ້ຈີນ ກໍເກີດອະໄລຂຶ້ນ? ກໍບອກວ່າລາວກໍຖືກບີບຈາກອາເມລິກາເໝືອນກັນ. 11 ປີແລ້ວຍັງອົດໄວ້ໄດ້ເດ້ລະ. ນີ້ ມັນຜິດພາດເລື່ອງນະໂຍບາຍ. ມັນຜິດພາດ. ກໍໝາຍຄວາມວ່າຄຸນເລືອກຂ້າງຊັ້ນຕົວະ. ແຕ່ກ່ອນເດ້ຊັ້ນບໍ່ໄດ້ເລືອກຂ້າງ. ກືນບໍ່ເຂົ້າຄາຍບໍ່ອອກ ກໍບອກວ່າກືນບໍ່ເຂົ້າຄາຍບໍ່ອອກ. ກໍບອກວ່າຕ່າງປະເທດເຂົາມາເອົາໄປແລ້ວ. ເຄີຍສົ່ງໄປໃຫ້ຕຸກີເດ້ຊັ້ນ. ເລື່ອງໄຕ້ຫວັນນັ້ນ ຈີນໄຕ້ຫວັນໜີມາຢູ່ການາດານີ້ ຊິເວົ້າໃຫ້ຟັງເດີ. ແຕ່ກ່ອນລຸງກິນເຂົ້າໄທ ກິນອາຫານໄທ ດຽວນີ້ໄດ້ກິນອາຫານໄຕ້ຫວັນ. ກໍຢາກຄ້າຍໆກັນ. ເຂົ້າໄຕ້ຫວັນ ອາຫານໄຕ້ຫວັນ ຜັກໄຕ້ຫວັນ ໜໍ່ໄມ້ໄຕ້ຫວັນ ຜັກໝີ່ສີຊອມໄຕ້ຫວັນ. ຢາກໃຫ້ປະເທດໄທມາຕັ້ງຕະຫຼາດຢູ່ນີ້ ໄຕ້ຫວັນມາຕັ້ງຕະຫຼາດຢູ່ນີ້ ແລ້ວເອົາຄົນມາຈາກໄຕ້ຫວັນມາທຳງານທີ່ນີ້. ປາກພາສາຝຣັ່ງເສດກໍບໍ່ໄດ້ ປາກອັງກິດກໍບໍ່ໄດ້. ຖາມວ່າ you can speak French? No. You can speak English? No. ບໍ່ໄດ້ຈັກອັນ. ເປັນຄົນຈີນໄຕ້ຫວັນ ມາກັນເປັນຂະບວນມາຕັ້ງຕະຫຼາດ G&T. ລຸງໄປຕະຫຼາດມື້ວານນີ້ ມີທຸກສິ່ງທຸກຢ່າງມາຂາຍຈາກໄຕ້ຫວັນ ເອົາມາຈາກໄຕ້ຫວັນ ຈາກຕະຫຼາດໄຕ້ຫວັນມາຕັ້ງຕະຫຼາດຢູ່ນີ້ ເປັນເຄື່ອງຂອງໄຕ້ຫວັນ. ຢາກໃຫ້ຕະຫຼາດໄທມາຕັ້ງທີ່ນີ້. ນີ້ ແຕ່ຂອງຕະຫຼາດໄທໜີຈາກການາດາໄປເກືອບໝົດ ຫາຍໄປຈາກການາດາ ຈາກນີ້ໜີໄປຫຼາຍເດ້ ເຫຼືອແຕ່ອາຫານແຫ້ງບາງປະເພດເທົ່ານັ້ນ. ມັນເກີດອະໄລຂຶ້ນ? ແມ່ນແຫຼະ Fresh Market ນະ ເຂົາຮ້ອງ G&T G&T ນະ ຢູ່ຟາກນ້ຳເບິ່ງນັ້ນກໍມີ ຢູ່ໃນເມືອງກໍມີ. ລຸງໄປເມື່ອວານນີ້ ໝາກລຳໄຍກໍມາເປັນແກັດ ແຕ່ກ່ອນມາຈາກເມືອງໄທ ໝາກລຳໄຍ ດຽວນີ້ໝາກລຳໄຍມາຈາກໄຕ້ຫວັນ ໝາກໂມກໍມາຈາກໄຕ້ຫວັນ ໝາກເຂົ້າໂພດກໍມາຈາກໄຕ້ຫວັນ ຜັກໝີ່ສີຊອມເຫັດຫອມມາຈາກໄຕ້ຫວັນ. ອາຫານສຸກ ອາຫານດິບກໍຢູ່ໃນຂອງໄຕ້ຫວັນເບິດ ແມ້ແຕ່ງົວກໍມາຈາກໄຕ້ຫວັນກໍມີ. ນີ້ ແລະປະເທດໄທບໍ່ມີຕະຫຼາດຢູ່ນີ້ບາດນີ້. ເປັນຫຍັງເສດຖີໄທບໍ່ມາຕັ້ງຕະຫຼາດການາດາ? ລ່ຳລວຍໃດ໋. ຄົນບໍ່ຈັກຊາດໃດຊາດໃດໄຫຼເຂົ້າໄປຊື້ຂອງຕະຫຼາດເຂົາ. ນີ້ ເລື່ອງສຳຄັນເລື່ອງຜັກ ເລື່ອງອາຫານສົດນີ້ນະ ຖ້າເອົາມາຈາກເມືອງໄທ ບິນຈາກຍົນກາໂກ້ມາລົງເຂົ້າຕະຫຼາດ ປ້ອນຕະຫຼາດໂດຍຕົງ. ຖ້າລຸງເປັນເສດຖີນີ້ ລຸງອາດຈະທຳ ແຕ່ອາຍຸແກ່ແລ້ວ ບໍ່ທຳດອກ. ຖ້າລຸງຊິທຳກໍໄດ້ ລຸງມີວິທີຢູ່ ມີຄົນລົງທຶນໃຫ້ຢູ່ ຖ້າລຸງຍັງໜຸ່ມເດ້. ອັນນີ້ລຸງແກ່ແລ້ວ ລຸງບໍ່ເຮັດ. ຖືກແບນການຄ້າບໍ່ລຸງ? ຄົງບໍ່ແມ່ນດອກ. ຄົງຈະບໍ່ເຂົ້າໃຈບໍ?